မႂ်ႇသုင်ၶႃႈ မိူဝ်ႈၼႆႉၶႃႈ တေမႃးလၢတ်ႈၼႄ ဢၼ်တီႈပိူၼ်ႈႁဵတ်းဢၼ်ၼၼ်ႉၼႃႇ ပိူၼ်ႈပိၼ်ႇၼႃႈပူၵ်းဝီႇတီႇဢူဝ်ႇႁဝ်းၶႃႈၼႃႇ ႁဝ်း ပိူၼ်ႈႁႂ်ႈႁဵတ်းၼႆ ၶႃႈတေမႃးႁဵတ်းၼႄၼႃႇ ႁဵတ်းငၢႆႈငၢႆႈၶႃႈ။ ဢၼ်တပ်ႉရႅၵ်ႈလႄႈ ၵမ်းရႅၵ်ႈၼႆႉ ၶဝ်ႈၵႂႃႇၼႆႉၼႃႇ ပလေးသတူဝ်းၼႃႇ လႄႈၵေႃႈမႃးၶဵၼ်ဝႃႈ ယူႇထုပ်ႉ ၼႆႉၼႃႇ ယူႇထုပ်ႉ ၶူၼ်ႉႁႃၼႃႇ ၵေႃႈၶူၼ်ႉႁႃၼႆႉ ပဵၼ်တူဝ်ၼႆႉၼႃႇ တူဝ်တီႈပဵၼ်ႁၢင်ႈၽိူင်း ႁၢင်ႈပီႈၼႅၼ်ႇၼႆႉၼႃႇ ၵူတ်းၶဝ်ႈၵႂႃႇ တိတ်းတင်ႈၼႃႇ လူတ်ႇ ပႂ်ႉၵမ်းၶႃႈ ၵမ်းၵေႃႈယဝ်ႉ။ ပဵၼ်ငၢႆႈငၢႆႈၵူၺ်းၶႃႈ။ ပေႃးႁဝ်းမီးတူဝ်ၼႆႉၶႃႈၼႃႇ ႁဝ်းပိၼ်ႇၼႃႈပူၵ်း ၼႂ်းၶွင်ႇယူႇထုပ်ႉႁဝ်းၼၼ်ႉၶႃႈၼႃႇ ပိၼ်ႇၼႃႈပူၵ်းဝီႇတီႇဢူဝ်ႇၼၼ်ႉၶႃႈၼႃႇ ႁဵတ်းငၢႆႈငၢႆႈၵူၺ်းၶႃႈ ပႂ်ႉၵမ်းၶႃႈ။ ၼႅတ်ႉ လႅင်းဢမ်ႇလီၶႃႈၼႃႇ လႅင်းဢမ်ႇႁႅင်းၵေႃႈၶႃႈ ၼႅတ်ႉၵႃႈပေႃးၶႃႈလူး ၵေႃႈဢမ်ႇလႆႈႁႅင်း ပႂ်ႉၵမ်းၶႃႈၼေႃႈ တေယဝ်ႉၶႃႈ။ ႁူႉၼႃႇမေႃၼႃႇတႄႉၵေႃႈ ဢမ်ႇၸႂ်ႈၶႃႈၼႃႇ။ မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇပႆႇႁူႉ။ သင်ၸိူဝ်ႉဝႃႈ သူၸဝ်ႈႁူႉၼႆၵေႃႈ ယွၼ်းၼွမ်းၶႃႈၼႃႇ ယွၼ်းတၢင်းၶႂၢင်ႉသူၸဝ်ႈ ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းလူတ်ႇမႃးယဝ်ႉၵေႃႈ ႁဝ်းၵူတ်းပိုတ်ႇၵႂႃႇၼႃႇ ပိုတ်ႇၵမ်းလဵဝ်ၶႃႈၼႃႇ။ ပေႃးပိုတ်ႇမႃး တေပဵၼ်ၸိူင်ႉၼႆၼႃႇ ၸိူင်ႉၼႆၼႃႇ ႁဝ်းၵေႃႈၵူတ်းၵႂႃႇတၢင်းလင်ၼႆႉတီႈၶႃႈ ရိူမ်ႈတူၼ်ႈသႂ်ႇငၢၼ်းၼႆႉ။ ၸိူင်ႉတေႃႈလဵဝ်ၼႆႉ ၶႃႈမီးၶလိပ်ႉဝီႇတီႇဢူဝ်ႇဢၼ်လဵဝ်ဝႆႉၶႃႈၼႃႇ။ ၸိူင်ႉဝႃႈ ပေႃးႁဝ်းၶႂ်ႈပိၼ်ႇ ႁဝ်းၵေႃႈၵူတ်းၶဝ်ႈ ၵူတ်းၶဝ်ႈၵႂႃႇၶႃႈၼႃႇ။ တေပဵၼ်ၸိူင်ႉၼႆၶႃႈၼႃႇ။ ၸိူင်ႉဝႃႈ ႁဝ်းၶႃႈၶႂ်ႈပိၼ်ႇ ႁဝ်းၵေႃႈၵူတ်းတူင်ႇၼႆႉၶႃႈၼႃႇ တူင်ႇၵႃႈၼႆႉၼႆႉၶႃႈၼႃႇ တီႈပဵၼ်ႁၢင်ႈၶႄႇတၼ်ႇၼႆႉၶႃႈၼႃႇ ၵူတ်းၶဝ်ႈၵႂႃႇၶႃႈ ႁၢင်ႈၶႄႇတၼ်ႇၼႃႇ။ ယဝ်ႉၵေႃႈ ႁဝ်းၵေႃႈမႃးၵူတ်း တီႈႁၢင်ႈၶႄႇတၼ်ႇၼႆႉထႅင်ႈၶႃႈၼႃႇ။ ၼႆႉၶႃႈၼႃႇ ၼႆႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ ၶႃႈတေဢဝ်ႁုပ်ႈဢၼ်လႂ်သႂ်ႇၼႆႉ ၶႃႈၵေႃႈၵူတ်းဢဝ်ႁုပ်ႈဢၼ်ၼၼ်ႉၵေႃႈလႆႈၶႃႈ ႁုပ်ႈတႂ်ႈၼၼ်ႉၵေႃႈလႆႈၶႃႈၼႃႇ။ ႁုပ်ႈတီႈပဵၼ်ပႃလမ်လမ်ၼႆႉၶႃႈၼႃႇ။ ပေႃးပဵၼ်ၼႆၵေႃႈ ၵူတ်းၵႃႈၼႆႉၶႃႈၼႃႇ။ ၵူတ်းတၢင်းပူၼ်သုတ်းၶႃႈၼႃႇ မုမ်ၶႂႃပူၼ်ၼႃႇၶႃႈၼႃႇ မုမ်ၶႂႃပူၼ်ၶႃႈၼႃႇ။ ၵူတ်း တီႈၼႆႈ မိူဝ်ႈလႂ်မွၵ်ႈၼႆႉ ႁဝ်းၶႃႈၵေႃႈ ၵူတ်းမုမ်ၶႂႃပူၼ်ထႅင်ႈၵမ်းၶႃႈ ပၼ်းထိုၵ်း တေမုၼ်တိဝ်ႉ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 ၵမ်းၶႃႈၼႃႇ။ ႁိုင်ၸႃႉၶႃႈၼႆႉ ႁိုင်ၸႃႉဝႃႈ။ လဵပ်ႈလွႆးၶႃႈၼႃႇ။ ဢဝ် ၵိူတ်ႇပၼ်ႁႃ ဢမ်ႇလႆႈၶႃႈ။ ၵမ်း ပၼ်းထိုၵ်းၵမ်းၶႃႈၼႃႇ။ ၼႅတ်ႉမၼ်းဢမ်ႇလီၶႃႈၼႆႉ ၼႅတ်ႉဢမ်ႇၶႅမ်ႉ ၵမ်းၶႃႈၼေႃႈ။ ၶိုၼ်ႈၵႂႃႇဢီႈ ၵိူတ်ႇပၼ်ႁႃၶႃႈၼႃႇ ၼႆႉမၼ်း ဢၼ်ၼၼ်ႉဝႃႈၶႃႈၼႃႇ ၼႅတ်ႉမၼ်းဢမ်ႇၶႅမ်ႉၶႃႈၼႃႇ မၼ်းပဵၼ်ၼႆ ၵမ်းၶႃႈ။ ၵေႃႈမႃးႁဵတ်းၼၼ်လႃႇ ၼႅတ်ႉၼႆႉ ၵမ်းၶႃႈၼေႃႈ ပိၵ်ႉၼႅတ်ႉပႆႇလႄႈ ပိုတ်ႇၼႂ်းၵမ်း။ ပိုတ်ႇၶိုၼ်းၶႃႈၼေႃႈ။ ႁိုင်ယဝ်ႉၼႃႇ။ ႁဝ်းၵေႃႈ ပိူဝ်ႈႁဝ်းၵူတ်းၵႃႈၼႆႉယဝ်ႉ တီႈမုၼ်မုၼ်ၼႆႉ ပိူဝ်ႈႁဝ်းၵူတ်းယဝ်ႉၵေႃႈ မၼ်းပိူဝ်ႈမုၼ်လႆႈၵေႃႈယဝ်ႉၶႃႈၼႃႇ လႆႈ ပိၼ်ႇလႆႈၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉၶဝ် တႄႉၵေႃႈ တႆးသေၶဝ် ၵျိူၵ်ႈမၼ်းမီးတၢင်းႁူႉမႃးထႅင်ႈဢိတ်းၼႆၵေႃႈ ၶႅၼ်းတေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼႃႇၼႃႇ တဵၵ်းတိတ်းတၢမ်းပၼ်ဢိတ်းၼႃႇၼႃႇ ၾေႃးလူဝ်းၼၼ်ႉၼႃႇၼႃႇ မႂ်ႇသုင်ၶႃႈ။